ཇུ་ལེ་ཚང་མ་ལ། དེ་རིང་ང་ཏང་ཀླཱས་ 11 ནི་ཅེབ་ཊར་ Classification of Elements and Periodicity in Properties སི་ནང་ཁུངས་ནེ་ཊོ་པིག་མོ་ཌརན་པི་རི་ཡོ་ཌིག་ཊེ་བལ་བོ་སིལ་ཅེས་ནོག། ཏེ་ནེ་ང་རེ་བ་རག་ཉེ་གུན་ནེ་སྔན་མའི་བི་ཌིའོ་ལྟ་སོ་འགྲོ། ཏེ་ནེ་སྔན་མའི་བི་ཌིའོ་ནང་ཀོ་ང་ཏང་ང་ཏི་ཅི་སིལ་པིན་ཟེར་ན་ལེ། དག་ས་མོ་ཌརན་པི་རི་ཡོ་ཌིག་ཊེ་བལ་བོ་ང་ཏང་བིང་ང་སང་ང་ལ་སྔན་མའི་པི་རི་ཡོ་ཌིག་ཊེ་བལ་བོ་ང་ཏང་ཕོརམ་ཆ་ཅེས་སི་ནང་ཀོ་སའིན་ཊིསྚ་མང་པོ་ཞིག་ང་ཏང་ཀོན་ཊི་བིའུ་ཤན་ཡོད་ཀྱག། ཏེ་བོའི་ནང་ཀོ་ང་ཏང་སའིན་ཊིསྚ་སུ་སུའི་སྐོར་ལ་སིལ་པིན་ཟེར་ན་ལེ། ང་ཏང་སིལ་པིན་ལེ། ཌོ་བི་རི་ནར་སི་སྐོར་ལ་སིལ་པིན། ནིའུ་ལེནྜ་ལོ་ཨོཕ་ཨོག་ཊེབ་ནང་ང་ཏང་མེན་ཌེ་ལིབ་སི་སྐོར་ལ་སིལ་པིན་ཧ་ལ། ཏེ་ནེ་ 18 སེན་ཅུ་རི་ནང་ཀོ་ང་ཏང་པི་རི་ཡོ་ཌིག་ཊེ་བལ་ཕོརམ་ཆ་ཁན་གུན་མང་ཆེ་ང་ཏང་ཕེལ་སོང་ཀྱག། བཊ་ 18 སེན་ཅུ་རི་ནང་ཀོ་ཧ་ལ་ཏེ་ཀ་སའིན་ཊིསྚ་མེན་ཌེ་ལིབ་ཟེར་ཁན་ཧ་ལ། མེན་ཌེ་ལིབ་ཟེར་ཁན་ནི་ང་ཏང་སྤེ་ར་ཁག་ཅན་ནི་ཟེར་ཀྱག། ཁོས་ཟེར་ཀྱག་ལེ། ཨེ་ལི་མེནྜ་བོ་ང་ཏང་ང་ཅི་ཀ་ཌི་པེན་ཌ་དུག་དུག་ཟེར་ན་ལེ། འོ་ཏོ་ཨེ་ཊོ་མིག་ཝེཊ་ཀ་ཌི་པེན་ཌ་དུག་དུག་ཟེར་ཏེ་ཟེར་ཀྱག། ཏེ་ནེ་ཏེ་སི་ནི་ང་ཏང་སའིན་ཊིསྚ་ཡོང་ཀྱག་ལེ། ཧེན་རི་མོ་སི་ལེ་ཟེར་ཁན་ནི་སའིན་ཊིསྚ་ཡོང་ཀྱག་ཧ་ལ། ཏེ་ནེ་ཁོའི་ཨེགས་རེ་སི་ཀ་ཨེགས་པི་རི་མེནྜ་ནི་ཅོས་ཀྱག། ཏེ་ནེ་ཁོའི་ཟེར་ཀྱག་ལེ། གལ་ཏེ་ཁོའི་ཟེར་ཀྱག་ལེ། Under root of frequency of X-ray བོ་ directly proportional to Z དུག་ཟེར་ཀྱག་ཧ་ལ། ཏེ་ནེ་ Z བོ་ཅི་ནོག་ཟེར་ན་ལེ་ང་ཏང་ཨེ་ཊོ་མིག་ནམ་བར་ཨིན་ནོག། ཡང་མ་ནེ་ང་ཏང་ number of protons ཟེར་ཏེ་ཟེར་ན་ཏེ་ནོག་ཡ། ཏེ་ནེ་མདང་དེ་རིང་ང་ཏང་མདང་དེ་རིང་ལྟ་ན་ལེ། མདང་དེ་རིང་ང་ཏང་ཨེ་ལི་མེནྜ་ཅིག་ང་ཏང་ཀ་ཟུག་པ་ཆ་ནོག་ཟེར་ན་ལེ། ཁོ་ཨེ་ཊོ་མིག་ནམ་བར་རེ་ཟེར་ང་ཏང་པ་ཆ་ནོག་པ། ཏེ་ནེ་ཧེན་རི་མོ་སི་ལེ་གུན་ནི་ཊའིམ་མི་ཀ་ཏེ་ནེ་ཨེ་ལི་མེནྜ་ང་ཏང་ཀ་ཟུག་པ་ཆ་ཀྱག་ཟེར་ན་ལེ། ཨི་ཧེན་རི་མོ་སི་ལེ་ཟེར་ཅོ་ཨེགས་རེ་མེ་ཐོཌ་ཡོད་ཀྱག་པ། ཏེ་བོའི་ཐྲུ་པ་ཆ་ཀྱག། ཅི་ཟེར་ན་ཨེ་ལི་མེནྜ་རང་ར་ལའིཀ་ཨིན་ཌི་བི་ཇུ་ཨལ་ཨེ་ལི་མེནྜ་ནང་ང་ཏང་རང་ར་ཨེགས་རེ་ཡོད་ཀྱག། ཏེ་ནེ་ཕི་རི་ཀུ་ཨེན་སི་བོ་ཅི་ནོག་ཟེར་ན་ལེ། ཕི་རི་ཀུ་ཨེན་སི་བོ་characteristic to element ཨིན་ནོག་ཟེར་ཏེ་ཧེན་རི་མོ་སི་ལེ་ཟེར་ཀྱག་ཧ་ལ། ཏེ་ནེ་ཧེན་རི་མོ་སི་ལེ་ཟེར་ཏེ་ཡང་ཟེར་ཀྱག་ལེ། གལ་ཏེ་ཀ་ཏོ་ཕི་རི་ཀུ་ཨེན་སི་བོ་ང་ཏང་ཀེ་རེག་ཊར་རིས་ཊིག་ཨིན་ན་ཏེ་ནེ་ཁོ་ཨེ་ཊོ་མིག་ཝེཊ་ཀ་ཌི་པེན་ཌ་དུག་གོ་ཟེར་ཀྱག། ཅི་ཟེར་ན་ང་ཏང་མེན་ཌེ་ལིབ་སི་ཟེར་ཀྱག་ཧ་ལ་ཀི་པི་རི་ཡོ་ཌིག་ཊེ་བལ་ནང་ཀོ་ང་ཏང་ཝེཊ་པེ་ང་ཏང་ཨི་ཟུག་ཝེཊ་པེ་ང་ཏང་ཨི་ཟུག་ཝེཊ་པོ་ང་ཏང་མ་ཁག་ཅན་ཅིག་ཨི་ཟུག་ཁག་ཅན་ཅིག་ནོག་ཟེར་ཀྱག། པཊ་ཅི་ཡོད་ཀྱག་ཟེར་ན་ལེ་ཀི་ but properties of element བོ་ང་ཏང་ཅི་ཀ་ཌི་པེན་ཌ་དུག་ཀྱག་ཟེར་ན་ལེ། ཨེ་ཊོ་མིག་ནམ་བར་ཀ་ཌི་པེན་ཌ་དུག་ཀྱག། ཏེ་ཕི་ཡ་ཏེ་ནེ་མདང་དེ་རིང་ང་ཏང་མི་རོ་ཇོ་མོ་ཌརན་པི་རི་ཡོ་ཌིག་ཊེ་བལ་ལོ་ཅི་ཟེར་ཀྱག་ཟེར་ན། འོན་ཏེ་ཏེ་ནེ་ཨེ་རེནཇ་ཅི་ཟེར་ཀྱག་ཟེར་ན་ལེ། ང་ཏང་ཨིན་ཀི་རི་སིང་ཨེ་ཊོ་མིག་ནམ་བར་རི་བེ་སིས་ཀ་ང་ཏང་ཨེ་རེནཇ་ཅི་ཟེར་ཀྱག། ཏེ་ནེ་ཏེ་ཨི་ང་ཏང་མོ་ཌརན་པི་རི་ཡོ་ཌིག་ཊེ་བལ་བོ་ང་ཏང་ཕོརམ་ཅོ་ཅེས་སི་ནང་ཀོ་སའིན་ཊིསྚ་མང་པོ་ཞིག་ང་ཏང་ཀོན་ཊི་བིའུ་ཤན་ཡོད་ཀྱག་ཡ། ཏེ་ནེ་ང་ཏང་སའིན་ཊིསྚ་ངའི་སའིན་ཊིསྚ་ཁ་ཅིག་མིང་ཟེར་ན་ལེ། ང་ཏང་ཇེ་སེ་ཀི་ནིལ་བོ་ཧོར་བོ་རི་ཡང་ཝར་ནར་ནང་ཡང་ཧེན་རི་མོ་སི་ལེ་གུན་ནི་མ་ཨི་ཟུག་ཀོན་ཊི་བིའུ་ཤན་མང་པོ་ཡོད་ཀྱག་ཧ་ལ། མར་ཨི་ནང་ཀོ་མོསྚ་ཨི་ཟུག་ཡང་ཕེ་མས་ཡང་མ་ནེ་ཧ་ལ་ཝེལ་ནོན་ང་ཏང་ཨི་ཟུག་པི་རི་ཡོ་ཌིག་ཊེ་བལ་བོ་ཀ་གྱུར་ཀྱག་ཟེར་ན་ལེ། ང་ཏང་ long form of periodic table བོ་ཚང་མའི་སང་ཕེ་མས་གྱུར་ཀྱག་ཧ་ལ། ཏེ་ནེ་ཨི་བོའི་ནང་ཀོ་ཚང་མང་ཆེ་ཀོན་ཊི་བིའུ་ཤན་མོ་སུ་ཡོད་ཀྱག་ཟེར་ན་ལེ། ང་ཏང་བོ་ཧོར་ནང་ང་ཏང་མོ་སི་ལེ་སི་ང་ཏང་ཀོན་ཊི་བིའུ་ཤན་བོ་མ་རིག་ཡོད་ཀྱག་ཧ་ལ། ཏེ་ནེ་ཇེ་སེ་ཀི་ང་ཏང་མེན་ཌེ་ལིབ་སི་ཧ་ལ་ཏེ་ཁོ་རང་ཨི་ཟུག་གོ་ཨི་པི་རི་ཡོ་ཌིག་ཊེ་བལ་ཕིང་ཟེར་ན་ཁོའི་ལོ་ཡིག་ཏང་ཀྱག་པ་ལེ་ཀི་ physical and the chemical properties of element directly proportional to atomic weight ཟེར་ཙོགས་ལ་ཨི་མོ་ཌརན་ཇོ་ཨི་མོ་ཌརན་པི་རི་ཡོ་ཌིག་ཡོད་ཀྱག་པ། ཏེ་བོའི་ཡང་ལོ་ཡོད་ཀྱག་ཧ་ལ། ཏེ་ནེ་མོ་ཌརན་པི་རི་ཡོ་ཌིག་ལོ་སི་ང་ཏང་ཅི་ཟེར་ནོག་ཟེར་ན་ལེ། མོ་ཌརན་པི་རི་ཡོ་ཌིག་ལོ་སི་ཅི་ཟེར་ནོག་ཟེར་ན། The physical and the chemical properties of an element are periodic function of its atomic numbers ཟེར་ནོག། ཏེ་ནེ་ཨི་ནང་ཀོ་ང་ཏང་པི་རི་ཡོ་ཌིག་ཕང་ཤན་ཟེར་ན་ཅི་ཟེར་ནོག་ཟེར་ན་ལེ། པི་རི་ཡོ་ཌིག་ཕང་ཤན་ཟེར་ན་ཅི་ཟེར་ནོག་ཟེར་ན། གལ་ཏེ་ཀ་ཏོ་ང་ཏང་ཨེ་ལི་མེནྜ་བོ་ on the basis of increasing atomic ཧ་ལ་ནམ་བར་མ་ཏླབ་ཨེ་ལི་མེནྜ་བོ་ང་ཏང་ increasing atomic number རི་བེ་སིས་ཀ་ང་ཏང་ཨེ་རེནཇ་ཅོ་ན། ཏེ་ནེ་ after fixed interval ལི་སྟིང་ནེ་ཏེ་ནེ་ཨེ་ལི་མེནྜ་ཧ་ལ་ཏེ་ནེ་ཧེ་ཝིང་ཨེ་ལི་མེནྜ་ཅིག་ཀ་བོ་ཨེ་ལི་མེནྜ་ཀ་བོ་ཨེ་ལི་མེནྜ་གུན་ཀ་བོ་ང་ཏང་པྲོ་པར་ཊི་སེམ་ཡོད། ཏེ་བོ་ཕིགསྜ་ཨིན་ཊར་ཝལ་ལི་སྟིང་ནེ་ཡང་རི་པིཊ་ཆ་ནོག་ཟེར་ཏེ་འོ་ཏོ་ཟེར་ནོག་ལེ། ང་ཏང་པི་རི་ཡོ་ཌིག་ཕང་ཤན་ཟེར་ཏེ་ཟེར་ནོག། ཏེ་ནེ་ཨིན་ན་མོ་ཌརན་པི་རི་ཡོ་ཌིག་གི་ང་ཏང་ལོ་སི་བེ་སིས་སི་ཀ་ང་ཏང་ལོང་ཕོརམ་ཨོཕ་པི་རི་ཡོ་ཌིག་ཊེ་བལ་བོ་ང་ཏང་ཕོརམ་ཅོས་ཀྱག་ཧ་ལ་ལེ། ཏེ་ནེ་ཨི་ལོང་ཕོརམ་ཨོཕ་པི་རི་ཡོ་ཌིག་ཊེ་བལ་བོ་ང་ཏང་ནེགསྜ་བི་ཌིའོ་ནང་ཀོ་ལ་ཏེན་ལེ། ཇུ་ལེ།